ཡ་ཇུ་ལེ། ཉེ་ཞ་ཚགས་པར་པ་ལྷན་རྒྱས་ཚང་མ་ལ་ཨི་ཀ་སྐྱོད་ཅེས་པ་ཐུགས་རྗེ་ཆེ། དེ་རིང་ང་འཇིགས་མེད་སྟོབས་རྒྱལ་ང་མཉམ་པོ་རིག་འཛིན་དབང་ཕྱུག་ང་ཡང་ནུབ་ར་ཡུཐ་ཀོང་རེས་སི་ཕྱོགས་ནེ་ཉེ་ཞ་པེ་མདུན་ལ་མཇལ་ཏེ་ཇུ། མཇལ་ཅེས་སི་རྒྱུ་མཚན་མོ་ང་ཏང་ནུབ་རའི་ནང་ཀོ་མ་དོན་རྩ་ཁག་ཅན་དེ་ག་བོ་ང་ཏང་ང་ཡང་མ་སྒྲུབ་ཅེས་སི་རེ་བ་ཆེན་མོ་ཡོད་པིན། ཀ་བོ་མ་མི་སྒྲུབ་ཅེས་བྱས་ཏེ་དེ་རིང་ང་ཡང་ཉེ་ཞ་པེ་མདུན་ལ་མཇལ་དགོས་ཇུ། ཚང་མ་སང་ཧན་ལ་དེ་ནེ་ངའི་དོན་རྩ་དང་པོ་ཡ་ལེ། ང་ཏང་ཚང་མ་མཁྱེན་མཁྱེན་པ་ཡོད་དེ་ནོག། དེ་ནེ་ང་ཏང་ནུབ་རའི་ཝར་ལ་ཧའི་ཝེ་ཧ་ལ་ལེ། ག་བོ་ཝར་ལ་ཧའི་ཝེ་བྱས་ཏེ་ང་ཏང་ནུབ་རའི་ནང་ཀོ་ཨི་ཧོ་ཊེལ་གེསྟ་ཧའུས་ཙམ་ཞིག་ཡོད་ན་དེ་ཀུན་དག་ས་ཙོགས་པ་རེ་ཇིས་ཊྲེ་ཤན་མ་ཆ་ཡིན་ནོག། དེ་ནེ་ད་ང་ཏང་སེཀ་ཊ་རི་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཌའི་རེག་ཤན་ཅིག་ག་ང་ཏང་ནུབ་རའི་ནང་ཀོ་ང་ཏང་ཝར་ལ་ཧའི་ཝེ་ང་ཏང་ཨི་ཤུ་ག་ང་ཏང་ནུབ་ར་པ་ཨི་ན་ཙམ་ཞིག་ཧོ་ཊེལ་ཧྲུལ་མཁན་ཡོད་དེ་ཚང་མ་རེ་ཇིས་ཊྲེ་ཤན་ང་ཏང་ཅོ་ཅེས་ཨིན་ཟེར་ཏེ་ཁོང་ངི་ཕྱོགས་ནེ་ང་ཏང་15་ང་ཏང་འདི་ལ་ནང་ཀོ་ཀེམ་ཅིག་ནུབ་རའི་ཨེས་ཌི་ཨེམ་ཨོ་ཕིས་ཀ་ཅོ་མཛད། ག་ནང་ཀོ་ང་ཏང་མི་ཚང་མའི་ནང་ཀོ་མ་ཐེ་ཚོམ་མང་པོ་ཡོད་པིན། ག་བོ་ང་ཏང་ཧན་ལའང་ཨི་རེ་ཇིས་ཊྲེ་ཤན་ནི་པྲོབ་ལེམ་མོ་ཆེ་ནའང་ཡོད་པིན། ཝར་ལ་ཧའི་ཝེ་བྱས་ཏེ་དེ་ནེ་ཨིའུ་སེལ་ཨིའུ་ཌུ་ཨིན་བསམ་སྟེ་མི་ཚང་མའི་ནང་ཀོ་མ་ཧྲན་ཏེ་རེ་བ་ཡོད་པིན། དེ་ནེ་མ་མི་ཚང་མའི་ནང་ཀོ་ཡང་ཀོན་ཕིའུ་ཞན་ང་ཏང་མ་ཐེ་ཚོམ་མང་པོ་འདུག་པིན། ག་ནང་ཀོ་ང་ཏང་ཝར་ལ་ཧའི་ཝེ་ཨི་བདེན་པ་ཨི་རེ་ཇིས་ཊྲེ་ཤན་ཆ་ཅེས་ཨིན་ནོག་ཟེར་མཁན་མ་ལེ། དེ་ནང་ཀོ་ང་ཏང་གོ་རོ་ནེ་ཀ་ང་ཏང་དང་ལྟ་ས་ན་ང་ཏང་མ་མང་པོ་ང་ཏང་ཨི་ཀ་ནུབ་རའི་ཙམ་ཞིག་ཧོ་ཊེལ་པ་ཡོད་དེ་ཚང་མས་མོལ་འདུག། ག་ནང་ཀོ་ང་ཏང་བདེན་པ་ང་ཏང་སྒྲུབ་ཅེས་སྐབས་ཙོགས་ཤིག་མཐོང་མི་རུག། ཅི་ཟེར་ན་ཨི་ནང་ཀོ་ང་ཏང་ཝར་ལ་ཧའི་ཝེ་ཨི་ཤུ་བྱས་ཏེ་ང་ཏང་ཨི་ནང་ཀོ་ཨེན་ཨོ་སི་ཐོབ་ཅེས་དེ་ནེ་ང་ཏང་འོ་ཟུག་གི་པྲོབ་ལེམ་རིག་འདུག། ག་བྱས་ཏེ་ང་ཏང་མི་ཚང་མའི་ནང་ཀོ་སྒྲུབ་མ་ཐུབ། དག་ས་ཙོགས་པ་སྒྲུབ་མ་ཐུབ། ཡང་ཨི་བྱས་ཏེ་ང་ཏང་ཅི་སྐྱོན་སླེབས་འདུག་ཟེར་ན་ང་ཏང་བདེན་པ་དེ་རིང་ནུབ་ར་པ་ཙམ་ཞིག་ལ་དྭགས་སི་ནང་ཀོ་ཊུ་རི་ཛམ་ཊུ་རིསྚ་སྐྱོད་ང་ཏང་དེ་ནང་བཞིན་ནུབ་ར་ཊུ་རིསྚ་ཡོངས་ཏེ་ནོག། དེ་ནེ་ཨི་མི་སྒྲུབ་ཅེས་བྱས་ཏེ་ང་ཏང་ནུབ་ར་པ་ཚང་མ་མ་ཧྲན་ཏེ་གྱོང་ཅིག་ང་ཏང་ཅི་ཟེར་ན་ང་ཏང་དག་ས་མང་པོ་ང་ཏང་ནིའུ་ང་ཏང་ཨ་ཟུག་བིཛ་ནེས་སི་ཊཱཊ་ཅོ་མཁན་དེ་ང་ཏང་ཙ་མང་པོ་ཡོད་དེ་ནོག། ཀེམ་ཝེམ་ཅོ་སྟེ་ཨི་ཡུན་ཚང་མ་ལོན་མ་ཐོབ་ནོག་ཅིག་པ། གཉིས་པ་ང་ཏང་ཨི་རེ་ཇིས་ཊྲེ་ཤན་མེད་ཅེས་བྱས་ཏེ་མ་ན་ཨི་ལི་གལ་ཙོགས་ཤིག་ང་ཏང་ཧྲུལ་མཁན་ཙོགས་ཤིག་སོང་སྟེ་ནོག། ག་ནང་ཀོ་ང་ཡང་ཐོབ་རི་ཐོབ་ཐང་ཡོད་དེ་ཚང་མ་དག་ས་ཙོགས་པ་མ་ཐོབ་ཨིན་ནོག་སོང་སྟེ། དེ་བྱས་ཏེ་ང་མ་རེ་བ་ཡོད། ཡོང་ཅེས་སི་ཊའིམ་ནང་ཀོ་ཨི་ང་ཏང་རེ་ཇིས་ཊྲེ་ཤན་མོ་སྒྲུབ་ན་ང་ཏང་ནོ་ཏོར་ན་ང་ཏང་ཧན་ལ་ང་ཏང་བན་དྷ་བ་ས་ཀྱད་ཙམ་ཞིག་ག་ང་ཏང་དག་ས་ང་ཏང་ཧོ་ཊེལ་གེསྟ་ཧའུས་ཚིག་ཚུད་དེ་ཚང་མའི་ཀ་ང་ཏང་ཚང་མ་ཆ་དགོས་ཟེར་མཁན་མོ་ངའི་ཞུ་བ་ཨིན། ཅི་ཞུ་ན་ཨི་ཀ་ང་ཏང་དག་ས་ནོ་ཏོར་རི་ཀ་ང་ཏང་ཨི་རེ་ཇིས་ཊྲེ་ཤན་མོ་ཆ་ང་ཏང་ཨི་ཆ་ཅེས་མེན་ཞུ་རུག་ག་ལ་ལེ། དེ་བྱས་ཏེ་ང་ཏང་མང་ཆེ་ཡང་མང་པོ་ང་ཏང་དེ་ནོ་ཏོར་རི་ཀ་ང་ཏང་དག་ས་འོ་དེ་ང་ཏང་ཧོ་ཊེལ་ང་ཏང་ཀེམ་ཝེམ་མང་ཉུང་ཅིག་ཡོད་དེ་ནོག། དེ་ཚང་མ་ང་ཏང་སྒྲུབ་དགོས་ཟེར་ཏེ་ང་ཞུ་བ་ཨིན། ཡང་དོ་མན་པ་དེ་རིང་ང་ཏང་ལ་དྭགས་སི་ནང་ཀོ་དང་དེ་ང་ཏང་ཊུ་རིསྚ་སི་པིག་སི་ཛན་ཨིན་ནོག་ཧ་ལ་ལེ། པིག་སི་ཛན་སོང་པ་ང་ཏང་ནུབ་རའི་ནང་ཀོ་ལ་དྭགས་སི་ནང་ཀོ་ཙམ་ཞིག་ཊུ་རིསྚ་སྐྱོད་དེ་ཙམ་ཅིག་ང་ཏང་ནུབ་རའི་ནང་ཀོ་སྐྱོད་ཨིན་ནོག། སོང་པ་དང་ང་ཏང་དེ་རིང་ང་ཏང་སི་ལིན་ཌར་ཧ་ལ་ལེ། ང་ཏང་སི་ལིན་ཌར་བྱས་ཏེ་ང་ཏང་མ་ཧྲན་ཏེ་ང་ཏང་ཨི་ཀ་དི་ཀད་མང་པོ་ཆ་རུག་ཧ་ལ་ལེ། ཅི་ཟེར་ན་ང་ཏང་ནུབ་རའི་ནང་ཀོ་ང་ཏང་ཊུ་རིསྚ་ཧྲུལ་ཅེས་པེ་མ་དཀགས་པོ་ཡོད། ཅི་ཟེར་ན་ང་ཏང་ཅིག་པ་ང་ཏང་ཨི་ཨིབ་ཚིན་པེ་ང་ཏང་ལའིཊ་ཅིག་མེད་པ་ཧ་ལ་ལེ། ལའིཊ་24་གྷན་ཊ་ལའིཊ་ཅིག་མེད་ཅེས་བྱས་ཏེ་ང་མ་དཀགས་པོ། ད་དེ་རིང་ང་ཏང་སི་ལིན་ཌར་པོ་ང་ཏང་ཨི་ཀོ་མར་ཤལ་པོ་ང་ཏང་ཧབ་སྟེ་ན་ཅིག་ཅིག་མེད་ན་ཨི་ཤུ་ཆ་མི་རུག་ཡ་ལེ། སོང་པ་དང་ཨི་བྱས་ཏེ་ཅི་ཆ་རུག་ཟེར་ན་ང་ཏང་དག་ས་ང་ཏང་ཊུ་རིསྚ་མང་ཉུང་ཅིག་ཡོང་ནི་ནོག། ཨི་ཀ་མ་ཧྲན་ཏེ་གྱོང་ལེབ་འདུག་ཡ་ལེ། ཅི་ཞུ་ན་ང་ཏང་ཨི་ལའིཊ་མེད་ཅེས་བྱས་ཏེ་དེ་ང་ཏང་ལེ་ནང་ཀོ་ང་ཏང་ནོར་ཌརན་གྷི་རིཌ་ཡོད་དེ་ནོག། དེ་བྱས་ཏེ་ང་ཏང་ཨིན་ཌག་ཤན་ང་ཏང་ཡང་སབ་སི་ཊི་ཊུཊ་ང་ཏང་ལའིཊ་ཀ་ང་ཏང་ཨི་ཅི་ཚང་མ་ང་ཏང་ཅོ་ཉན་ཏེ་ནོག། དེ་རིང་ང་ཏང་ནུབ་རའི་ནང་ཀོ་ཨི་ལའིཊ་མེད་ཅེས་བྱས་ཏེ་ཨི་སི་ལིན་ཌར་པོ་མ་དི་ཀད་ཆ་རུག་ག་ལ་ལེ། སོང་པ་དང་ང་ཡུ་ཊི་ཨེཌ་མི་ནིས་ཊྲེ་ཤན་ན་ང་ཏང་ཌིས་ཊྲིཀ་ལེ་ཞུ་བ་ཕུལ་ལེན་ནུབ་རའི་ནང་ཀོ་ཙམ་ཞིག་ང་ཏང་ཀོ་མར་ཤལ་ལི་སི་ལིན་ཌར་པོ་ང་ཏང་ཧབ་སྟེ་ནང་ཀོ་གསུམ་ཙོགས་ཤིག་ང་ཏང་ཀོ་མར་ཤལ་དག་ས་ཙམ་ཞིག་ཧོ་ཊེལ་ཆ་ཆུང་ཧྲུལ་ཏེ་རེས་ཊོ་རེནཊ་ཁུ་ཚང་མ་ང་ཏང་ཨི་ནང་ཀོ་སྣ་སྐྱེད་ཙེ་བཏང་དགོས་ཤེས་འདུག་ཡ་ལེ། དོ་མ་ཁག་ཅན་པོ་ཡིནཊ་ཅིག་འདུག། ཡང་ཅིག་ཅིག་ང་ཏང་ཨི་ང་ཏང་ནུབ་རའི་ནང་ཀོ་དང་ཡང་ང་ཏང་ཊྲན་སི་པོརཊ་ཧ་ལ་ལེ། ང་ཏང་དག་ས་ས་མན་ནུབ་ར་རྒྱ་ནུབ་ར་པ་སུ་ཞིག་ང་ཏང་ནུབ་ར་ས་མན་ཁྱེན་བསམ་ན་དེ་ནེ་ང་ཏང་དག་ས་ཧན་ལང་མ་རྙོག་དྲ་ཆེན་མོ་ཡོད་པིན། ཨི་ཊྲན་སི་པོརཊ་ཧ་ལ་ལེ། སོང་པ་དང་ཡང་ང་ཏང་ཨི་ཊྲན་སི་པོརཊ་ང་ཏང་ནུབ་ར་པ་ང་ཏང་ས་མན་ཁྱོངས་ཏེ་རྒྱ་ན་དེ་ནང་ཀོ་ཡང་ལེ་ང་ཏང་ཊྲན་སི་པོརཊ་ཡུ་ནི་ཡན་ནང་ཁྱེར་མ་བཅུག་ཡ་ལེ། སོང་པ་སང་ཨི་ཨི་ཤུ་བོ་ང་ཡ་ནུབ་ར་ཀོ་ཨོར་ཌི་ནེཊ་ཀ་མི་ཊི་བདེ་འཇགས་ཡང་ཁོང་ཟ་ཅི་ཧན་ལ་མོལ་འདུག་པིན། ཨི་ཊྲན་སི་པོར་ཊི་ཨི་ཤུ་བོ་སོལ་སོང་སྟེ་ཨིན། དེ་རིང་ང་ཏང་ནུབ་ར་ཙམ་ཞིག་ང་ཏང་ནུབ་རའི་དགོས་འདོད་མེ་ས་མན་ཅིག་ལེབ་ཆ་ཁྱེར་ཆེས་ཨིན་ན་དེ་ཚང་མ་ང་ཏང་ཌའི་རེཀ་ཁྱེར་བཅུག་ཟེར་ཏེ་ཨ་ལེ། དེ་རིང་དང་ཡང་ང་ཏང་སྟ་ན་ལེ་ཊྲག་ཡུ་ནི་ཡན་ནེ་ཨི་ཀ་དགག་བྱ་བཏང་སྟེ་ཨི་ཊྲང་ས་མན་ཀུན་ནང་ཁྱེར་མ་བཅུག་ཡ་ལེ། སོང་པ་སང་ང་ཏང་ལྟ་ཟེར་འདུག་ན་དེ་རིང་ང་ཏང་ནུབ་ར་པའི་ནང་ཀོ་མ་གོ་བརྣོན་ཆེན་མོ་ཆ་རུག་ཡ་ལེ། དེ་ཕི་ང་ཡང་མཇལ་ཏེ་ཨིན། ཡང་གཅིག་པ་ང་ཏང་བུད་ཀ་ནེ་དུས་ནང་ཀོ་ཡ་ལེ། ང་ཏང་ཕོར་མར་ང་ཏང་ཀོན་སི་ལར་ཚང་མས་ང་ཡང་མ་ཧྲན་ཏེ་རེ་བ་བཏང་ཟེར་འདུག། ནུབ་རའི་ཝའིལ་ཌ་ལའིཕ་སྒྲུབ་ཆ་ཡོད། དེ་ནས་ཨི་ཊྲན་སི་པོར་ཊི་ཨི་ཤུ་ཏ་ར་ཆེ་ང་ཏང་འགྲིག་ཤེས་ཨིན་ཟེར་ཏེ་ཨ་ལེ། དེ་རིང་བདེན་པ་གོ་ར་ནེ་ཀ་ལྟ་ཅིག་ཨི་ཚང་མ་མ་སྒྲུབ་ཆེས་ཟེར་ཁག་པོ་འདུག་ཡ་ལེ། ཅི་ཟེར་ན་དེ་རིང་ཡང་རྙོག་དྲ་བིང་ནེ་ཆ་རུག་ཡ་ལེ། དེ་ཚང་མ་བཞག་སྟེ་ང་ཏང་མ་ཧྲན་ཏེ་དེ་རིང་ནུབ་རའི་ནང་ཀོ་དཀའ་ངལ་མ་བསྡད་ཡོད། སོང་མ་དེ་ཚང་མ་ང་ཏང་སེལ་དགོས་ཤ་མ་ཟ་རུར་འདུག་ཡ་ལེ། དེ་ན་ཞུ་བ་ཕུལ་ནེ། سب کو نمسکار جولے۔ سب سے پہلے میں میڈیا والوں کو یہاں پر اپنا قیمتی سمے نکل کے آنے کے لیے میں دل سے دھنیہ واد کہنا چاہتا ہوں۔ جیسے کہ ہم سب کو پتہ ہے کہ ایک ہفتے پہلے ہمارے ایل جی صاحب اور چیف سیکرٹری صاحب نے ایک نوٹس جاری کیے تھے، جس کے ریگارڈنگ ابھی جگمیت نے بتایا، ہوٹل اور guest house, restaurant کو لے کر ایک رجسٹریشن کرنے کے لیے بتایا تھا۔ لیکن سیکرٹری صاحب اور گورنر صاحب کو ہم کانگریس پارٹی نوبرا کی طرف سے دل سے دھنیہ واد کہنا چاہتا ہوں، کیونکہ بہت لمبے عرصے کے بعد، بہت لمبے 6 سال کے بعد آپ نے یہ نوٹس جاری کیے۔ اس سے پہلے وہاں پر اسٹے لگا ہوا تھا، تو اس لیے ہم کانگریس پارٹی نوبرا کی طرف سے دل سے دھنیہ واد کہنا چاہتا ہوں۔ ساتھ ہی ساتھ اسی اسٹیٹمنٹ کو، اسی نوٹس کو لے کر ہمارے میڈیا میں بہت سے اسٹیک ہولڈر ہو، چاہے پولیٹیکل پارٹی ہو، سبھی کا ایک بیان آیا تھا کہ سبھی کو کنگریچولیشن دیا تھا، مبارکباد دیا تھا کہ ہمیں رجسٹریشن پھر سے ہو رہا ہے، چاہے نوتور ہو، چاہے بندوبست ہو، چاہے حق ملکیت ہو، سبھی کے اوپر ابھی ہم پھر سے رجسٹریشن کرنے کے لیے ہمارے پاس حق دیا گیا ہے بول کے ایک اسٹیٹمنٹ دیا تھا۔ لیکن سنجوگ کی بات یہ ہے، جب وہی چیز جب گراؤنڈ پہ جا کے بنانے لگا تو لوگوں کے اندر بہت کنفیوژن کریٹ ہوا۔ بہت لوگوں کے اوپر بہت امیدی تھا کہ ہم اپنے رجسٹریشن کو پھر سے ایک بار کر پائے بول کے ایک امید تھا، لیکن وہ امید پوری طرح سے نہیں ابھر پایا، کیونکہ گراؤنڈ پہ جا کے جب اصلی پروسیجر دیکھا تو لوگوں کے اندر یہ امید نہیں جگا، کیونکہ یہاں پہ بہت سے ایسے کرائٹیریا ہے جو لوگوں کو فلفل نہیں کر پا رہے تھے۔ اس لیے ہم نے آج یہ پریس کانفرنس آپ لوگوں کے سامنے رکھا تھا۔ اور ساتھ ہی ساتھ اس جو پرابلم تھے، اس پرابلم کو لے کر لوگوں کا فون آیا تھا، لوگوں کا کنفیوژن میسجز آیا تھا۔ تو یہی پرابلم کو سولو کرنے کے لیے کل ہم وائلڈ لائف آفس میں بھی گیا تھا، ساتھ ہی ساتھ ہم pollution control board کے آفس میں بھی گیا تھا اور ٹورزم ڈپٹی سیکرٹری سے بھی ملا تھا، متل سار سے بھی ملا تھا۔ اس کے ریگارڈنگ ہم نے بات کی، کیا کیا سولوشنس ہے، کیا کیا لوگوں کو جو مصیبتیں کرنا پڑ رہا ہے، اس کو کیسے سولو کیا جائے۔ تو اسپیشلی جو یہ pollution control board کی جو آفیسرز ہے، سیکرٹری ہے، متل سر نے ہم نے وہی آشواسن دیا ہے کہ ہم اس کو کچھ ہی دنوں میں پھر سے ایک بار نوٹس نکل کے جتنا بھی پرابلم لوگوں کو ہو رہا ہے، ہم اس کو پورا سولو کرنے کی کوشش کر رہے ہیں بول کے ہمیں آشواسن دیا۔ ہمیں یقین ہے آنے والے کچھ دن میں جو لوگوں کو اس طرح کی پرابلم سے جوجھ رہا ہے، وہ پرابلم پھر سے سولو کیا جائے۔ تو اسی طرح ہم کانگریس پارٹی نوبرا کی طرف سے یہی لوگوں کو کہنا چاہتا ہوں کہ ہم نے پہلے بھی چیف سیکرٹری سے ملا تھا، ہم پھر سے کوشش کریں گے ابھی گورنر صاحب سے بھی مل کے جو جو نوبرا میں پرابلم ہو رہا ہے، سبھی لداخ میں پرابلم ہو رہا ہے، اس پرابلم کو جلدی سے جلدی سولو کیا جائے، کیونکہ نوبرا ویلی ایک ایسے علاقہ ہے جو 70، 80، 90% تک ٹورسٹ کے اوپر نربھر ہے۔ چاہے بڑے سے بڑے होटल हो, रेस्टोरेंट हो, चाहे छोटे से छोटा जो चाय बेच रहा हो, दुकानें हो, चाहे दूध बेच रहा हो, सब्जी बेच रहा हो, गाड़ियाँ हो, टैक्सी वाले हो, सभी टूरिस्ट के ऊपर निर्भर है। अगर इस टूरिज्म सेक्टर को थोड़ा मजबूती से, सीरियसनेस लेकर नहीं चले तो हमें लोगों तक बहुत दिक्कत आ सकता है। तो इसलिए यही निवेदन करना चाहता हूँ कि यूटी एडमिनिस्ट्रेशन से और respective concern department से यही रिक्वेस्ट करना चाहता हूँ कि जिस तरह से लोगों का समस्या को जल्दी से जल्दी सॉल्व किया जाए, बेसिक चीज़ों को मद्देनज़र रखते हुए इसको सॉल्व किया जाए, क्योंकि अभी बिजली है और पानी है, कई जगह पर अभी जल जीवन भी बहुत कम नहीं कर रहा है, 1-2% कम कर रहा है, तो बहुत समस्या है पानी की। और बिजली का भी अभी जिग्मेत ने बताया, बहुत समस्या है। और ये जो नॉर्दर्न ग्रिड का ट्रांसमिशन है, अभी बोलने में अक्टूबर तक, इसी साल की अक्टूबर तक कंप्लीट होने के लिए बता रहे हैं, लेकिन इससे पहले भी मैं यूटी एडमिनिस्ट्रेशन से यही गुजारिश करना चाहता हूँ कि नुब्रा वैली में पोटेंशियल्स है, छोटे-छोटे hydro electric power है, उनको रिपेयर करके, उनको देख के रिपेयर करके उनको ठीक करके, ये जो नॉर्दर्न ग्रिड ठीक होने तक उसी छोटे-छोटे प्रोजेक्ट से, प्रोजेक्ट को देखकर इसको सॉल्व किया जाए, यही रिक्वेस्ट है। Thank you. དྲི་བ་ཡོད་པ་ལེ། ཡ། ནུབ་ར་ན་ང་ཏང་ཀའུན་སིལ་ནེ་ནུབ་ར་ཀོ་ཨོར་ཌི་ནེ་ཤན་ཀོ་མི་ཊི་ཟེར་ཏེ་ཚུགས་པ་འདུག་ན་ལེ། ཡ་ཁ་སི། ནུབ་རའི་ནང་ཙམ་ཅིག་ལས་པེན་ཌིང་ལུས་ཏེ་ཨི་ཤུ་གུན་ཡོད་དེ་བས་ཀ་སེལ་ཐབས་ཅོ་ཟེར་ཁན་བོ་དེ་ནེ་ཀོ་ཨོར་ཌི་ནེ་ཤན་ཀོ་མི་ཊི་སེ་ཨི་ཚང་མ་ཀ་ཆག་ལས་མ་ཛད་ཨ་ནོག་ཀོ་ཤི་ནོག་ལེ། བདེན་པ་མེ་ཌམ་ལེ། ཨི་ནུབ་ར་ཀོ་ཨོར་ཌི་ནེ་ཤན་ཀོ་མི་ཊི་དེ་ཞག་ཡང་ང་ཏང་ཁོང་མི་ཊིང་ཅིག་སོང་ཡ་ལེ། ག་ནང་ཀོ་ཉེ་རང་ཀ་བར་ཅོ་ཙུག་ 31st March 2023 ནང་ཀོ་ཡ་ལེ། ཁོང་ཨིན་ན་ཁོང་ཅེ་ཨ་ཟུག་ཟེར་འདུག་ཡ་ལེ། ཨིན་ན་ཛར་ཟེར་ཀ་ནུབ་ར་ཀོ་ཨོར་ཌི་ནེཊ་ཀོ་མི་ཊི་ནུབ་རའི་དོན་ཚན་ཀུན་གྱེན་ལ་ཁྱེན་ཟེར་ཡ་ལེ། དེ་ན་ཁས་ཁས་ཟེར་འདུག་ཁོང་ཟེར་འདུག་ཝའིལ་ཌ་ལའིཕ། ཝའིལ་ཌ་ལའིཕ་ནང་ཀོ་དེ་ཞུ་རུག་ང་ཏང་ཨི་ནང་ཀོ་སྟེཊ་ཝའིལ་ཌ་ལའིཕ་བོར་ཌི་ན་ང་ཏང་ཨི་ཀ་སའིན་མ་ཆ་ཡོད། དེ་བོ་སོང་སྟེ་དེ་ན་ང་ཏང་ཝའིལ་ཌ་ལའིཕ་ཨིན་སི་ཊི་ཊུ་ཤན་ཨིན་ཌི་ཡ་ཀལ་ཅར་སུ་དེ་སྟེང་ན་འགྲིག་ཤེས་ཡོད། དེ་ཀ་ང་ཏང་ 60% འགྲིག་སྟེ་ཡོད་ཟེར་ཏེ་ཧ་ལ་ལེ། སོང་པ་དང་ང་རེ་བ་རག་དག་ས་ཙོགས་པ་ཡང་མི་ཊིང་ཅིག་ཆ་མ་ཐོང་ཡ་ལེ། སོང་པ་དང་ཁོང་ཡོད་དེ་ཟ་ན་མི་ཌི་ཡ་ཀ་ཡོངས་ཏེ་ཟེར་འདུག་ཛར་ཟེར་ཀ་ནུབ་རའི་དོན་ཚན་ང་ཡ་གྱེན་ལ་ཁྱེན་ཟེར་ཏེ་ཡ་ལེ། དེ་རིང་ཚང་མ་སང་དཀགས་པོ་ཅི་འདུག་ཟེར་ན་དེ་རིང་ང་ཏང་པབ་ལིག་རི་པི་རི་ཛེན་ཊེ་ཊིབ་མེད་ཅེས་བྱས་ཏེ་ཨི་དཀའ་ངལ་བེ་སིག་དཀའ་ངལ་ཡ་ལེ། ཡོད་ད་ཁོང་ཅོ་ང་ཏང་ཕོར་མར་ཀོན་སི་ལར་ད་ཅོ་ཉན་ཆ་ཡོད་ཡ་ལེ། དེ་ན་ཁས་ཁས་ནུབ་ར་ཨི་སི་གཉིས་ལེ། སོང་ལེ། ཌིབ་ཊི་སི་ཨི་སི་ན་ང་ཏང་ཨེ་སི་མེ་ནོ་རི་ཊི། དེ་ནེ་ཁོང་ཨི་སོལ་ཊྲན་སི་པོར་ཊེ་ཤན་ཡ་ལེ། ད་དེ་རིང་སང་ང་ཏང་ཨ་ཟུག་ཨིན་ན་ཨ་ཟུག་ཞིག་སོང་དོ་ཡ་ལེ། ཨེག་རི་མེནཊ་ཅིག་སོང་སོ། ག་ན་ཨེག་རི་མེནཊ་མོ་སོང་སོ། ང་ཏང་ 25 June 2024 ནང་ཀོ་ཨེག་རི་མེནཊ་སོང་སོ། ང་ཏང་ནུབ་ར་ནང་ཀོ་ནུབ་རའི་ཨེལ་བི་ཨེ་ང་ཏང་ཕོར་མར་ཀོན་སི་ལར་ཊྲན་སི་པོར་ཊི་ཡུ་ནི་ཡན་ང་ཏང་ནུབ་ར་ན་ཙམ་ཞིག་ཡོད། ནུབ་རའི་མུས་ལིམ་ཨེ་སོ་སི་ཨེ་ཤན་ནམ་བར་དར་ཨེ་སོ་སི་ཨེ་ཤན་ཚང་མ་ཡོངས་ཏེ་སུ་ན་ཉམ་པོ་སོང་སོང་ཟེར་ན་ནུབ་རའི་ང་ཏང་ཨི་ལ་ལེ་ཊྲག་ཡུ་ནི་ཡན་ན་ང་ཏང་ཊེག་སི་ཡུ་ནི་ཡན་དེ་ནང་ཉམ་པོ་ཉམ་པོ་ང་ཏང་ཨེཌ་མི་ནི་སི་ཊྲེ་ཤན་ནི་ཕྱོགས་ན་ཨེཌ་མི་ནི་སི་ཊྲེ་ཊིབ་ཕྱོགས་ན་སི་ཊེ་ཤན་ཕྱོགས་ན་ང་ཏང་ཨེས་པི་ལེ་ང་ཏང་ཨེ་ཌི་སི་ཊྲན་སི་པོར་ཊི་པོ་ལིས་ཨེ་ཌི་ཤ་ནལ་སུ་པར་ཨིན་ཊེན་ཌེནཊ་པོ་ལིས་སོང་ལེ། དེ་ན་ཁོང་ཅི་ཞུ་སོང་ཟེར་ན་ཙམ་ཞིག་ནུབ་རའི་ནང་ཀོ་ང་ཏང་ཅ་ལག་ཨ་ཟུག་ས་མན་དེ་ཁྱེར་ཏེ་ཡ་ལེ། དག་ས་ནུབ་ར་འི་ཀ་གྲང་ཤི་ཕོག་སྟེ་མ་ས་མན་ཚང་མ་མེང་ག་སོང་སོང་ཡ་ལེ། སོང་པ་དང་འི་ཀ་ཨིན་ན་ཨེག་རི་མེནཊ་ན་ཌི་སི་ཨོ་ཕིས་ལ་སོང་ཏོ་ཨིན་ན་ཟེར་ཏོ་ང་ཏང་ནུབ་ར་པ་ཙམ་ཞིག་ང་ཏང་སྒོས་དོམ་ཅ་ལག་ཡོད་དེ་ཀུན་ཌའི་རེཀ་ཕུད་ཅེས་ཡ་ལེ། གཅིག་པ། གཉིས་པ་ནུབ་རའི་ནང་ཀོ་ཡར་རྒྱས་སི་ཕི་ཡ་ལེ། ནུབ་རའི་ཡར་རྒྱས་སི་ཕི་ཡ་ཅི་ཞིག་ང་ཏང་ཨ་ཟུག་ཆ་ན་དེ་ཀུན་ནང་ཀྲག་ཚང་མ་ཁ་ཏང་ཕུད་ཅེས་ཡ་ལེ། དེ་ནེ་ད་འི་ཨེག་རི་མེནཊ་མོ་ག་རུ་སོང་སེ་ནོག་དོ་མན་པ་དང་ཡང་ 31st March ནང་ཀོ་ཟེར་འདུག་ནུབ་རའི་འི་ཚང་མ་འགྲིག་སྟེ་ཨིན་ཟེར་ཏེ། དེ་རིང་དང་ཡང་ཞག་གཉིས་སི་ཧན་ལ་ངའི་ཁྲོ་པ་ཅིག་ང་ཏང་སི་རི་ན་གར་ན་ས་མན་ལེབ་ཏོ་ཡ་ལེ། འི་ཀ་ཀྲག་ཁོ་རང་རག་སྟེ་ལེ་ཡུ་ནི་ཡན་ཆ་མ་བཅུག་ལེ། སོང་པ་དང་འི་ཙམ་པྲོབ་ལེམ་ཆུང་ན་ཆུང་དེ་རིང་ཁོང་སེལ་མ་ཐུབ་ཡོད་ཡ་ལེ། དེ་ཕི་ང་ཡ་བིངས་ཏེ་ཡ་ལེ། དེ་ནེ་དེ་མན་པ་ང་ཡ་མ་ང་ཨེ་ཛ་ཨོ་པོ་ཟི་ཤན་ཧན་ལ་ང་ཡ་ཀུ་ཅོ་མ་བཏང་སོང་། ཅི་ཟེར་ན་འི་པྲོབ་ལེམ་ཀུན་འགྲུལ་ནོག་བསམ་སྟེ་ཡ་ལེ། དེ་རིང་བདེན་པ་ང་ཏང་པབ་ལིག་རི་པི་རི་ཛེན་ཊེ་ཊིབ་ཅིག་མེད་ཅེས་བཞག་སྟེ་འི་ཟུག་ཆུང་ན་ཆུང་ཆེན་མོ་ན་ཆེན་མོ་ནུབ་ར་མ་འགྲོ་ཡོད་ཡ་ལེ། སོང་པ་དང་དག་ས་རེ་ཇིས་ཊྲེ་ཤན་ནི་སྐོར་ལ་ཞུ་ན་ རེ་ཇི་སི་ཊྲེ་ཤན་ནམ་ཙོགས་པ་ནུབ་རའི་ནང་ཀོ་བར་ལེབ་ང་ཏང་ཨེག་པོ་མི་ཐེན་དེ་ཙོགས་པ་ང་ཏང་ཅང་ཉན་ཅེས་ཤིག་མཐོང་མི་རུག་ཡ་ལེ། ཅི་ཟེར་ན་ཨི་ཁོ་རང་མ་ཀོམ་པི་ལི་ཀེཊ་འདུག། ད་ང་ཏང་ཨི་ཀ་མི་ཚང་མའི་ནང་ཀོ་རེ་བ་སོང་སྟེ་རེ་བ་ན་ཉམ་པོ་ཡོང་སྟེ་ཨི་རེ་ཇི་སི་ཊྲེ་ཤན་མོ་འགྲུལ་ནོག་བསམ་སྟེ་ཡ་ལེ། དང་འགྲུབ་མ་ཐུབ་མི་ཚང་མའི་ནང་ཀོ་ཡང་མ་ཀུ་ཅོ་མང་པོ་བིང་ག་ན་ནོ་ཁ་ཅིག་ཡང་ང་ཏང་བན་ད་བ་ནོ་ཏོ་རེ་ཀར་ཙི་ཡོད་ཁན་ཚང་མ་རེ་ཇི་སི་ཊྲེ་ཤན་ཆ་མི་རུག། སོང་པ་དང་ཡོ་མ་ཧྲན་ཏེ་ང་ཏང་ཉོག་དྲེག་འདུག། ཡོ་སེལ་མ་ཐུབ་ཁོང་བདེན་པ། ད་ཡོང་ཅེས་ཅན་ཊའིམ་ང་རེ་བ་ཅོན་ཨི་ཀོ་ཨོར་ཌི་ནེཊ་ཀ་མི་ཊི་ང་ཏང་ཛལ་ཟེ་མི་ཊིང་མོ་ཀ་རུ་སོང་ཡ་ལེ། ཛལ་ཟེ་མི་ཊིང་བཏང་སྟེ་དེ་རིང་བིང་དགོས་ཤེས་འདུག། ང་ཏང་དེ་རིང་ང་ཏང་ཅུ་ནའི་ཅོ་ཀ་ན་སར་པঞ্ಚ་མེད་པ་ནོག་ན་ཀོན་སི་ལར་མེད་པ་ནོག། དེ་རིང་ནུབ་ར་པ་ཚང་མ་སང་པྲོབ་ལེམ་ཆེན་མོ་ཡོད་ཡ་ལེ། རེ་ཇི་སི་ཊྲེ་ཤན་པོ་ཡ་ལེ། ཊུ་རི་ཛམ་ཨེས་ཊེབ་ལིཤ་མེནཊ་དེ་རེ་ཇི་སི་ཊྲེ་ཤན་པོ་ཁེ་ཏེ་ན་ནོ་ཏོར་ན་ནོ་ཏོར་རེ་ཐོ་མ་ཆ་ཁན་ནེ་ཡང་ཉེ་ཞ་ལ་ཨེག་ཛམ་པལ་ཞིག་ཡོད་ད་ལེ། དང་དེ་རིང་ཡང་རི་རེ་ཇི་སི་ཊྲེ་ཤན་ཅོ་སོང་ཏེ་ན་ནོ་ཏོར་རེ་ཀ་མ་ཅོ་ཁན་ལེ། ནོ་ཏོར་རེ་ཀ་དོ་ནོག་ཡ་ལེ། དང་ང་ཏང་སབ་ཨོ་ནར་ཤིབ་བཏང་མེད་ནོག་ཡ་ལེ། སབ་ང་ཏང་ SDM ཕྱོགས་ནང་མོལ་ཏེ་ནོག། ཨེཌ་མི་ནི་སི་ཊྲེ་ཤན་ནང་ཁོའི་ཌའི་རེག་ཤན་ཅིག་བཏང་ཅེས་ཤིག་མ་ནེ་ཨི་ཀ་ང་ཏང་ཀ་ནུན་ཅིག་ང་ཏང་ཁོང་ལེབས་སེ་མི་རུག་ཡ་ལེ། སོང་པ་དང་ནོ་ཏོར་རེ་ཀ་འགྲུལ་མེད་ཟེར་ཏེ་ཁོའི་སབ་ཟེར་ཏེ་ནོག་ཡ་ལེ། ཨོ་ནར་ཤིབ་ཀ་ཏ་ང་ལང་ཅོས་ཏེ་མ་ན་ལེ། ཨོ་ན། ད་ཨི་ཀ་སྤེ་ར་གཉིས་འདུག་པ་ཡ་ལེ། ཇེ་སེ་ཀི་ང་ཏང་དག་ས་ནོ་ཏོར་ཏོ་སའིཌ་ལ་བོར་ཏོང་ཡ་ལེ། ཀ་ས་ཀྱད་པོ་བན་ད་བ་ཟེར། बन दावास वो का रिकॉर्ड है ना को एग्रीकल्चर पर्पस जो ना उसके ऊपर भी हम नहीं बना सकते, उसके ऊपर भी हम रजिस्ट्रेशन नहीं कर सकता है। साफ क्लियर चो ཟེར་ཏོང་ལེ། སྐྱོད་པ་སང་ཨི་རེ་ཇི་སི་ཊྲེ་ཤན་ནི་ནང་ཀོ་བདེན་པའི་རང་དེ་ནི་དང་ཨོར་ཌར་བིང་ཁན་ནི་ནང་བཞིན་དེ་ནི་ང་ཏང་སྤྱི་འཐུས་ཚང་མ་ཨི་ཀ་མོལ་ཏེ་ཡང་ཡིན་མིན་ད་ང་ཏང་ནོ་ཏོ་རེ་ཀ་སྒྲུབ་ཅེས་ཡིན་ནོག། ང་ཏང་དེ་ན་སོ་ལ་ང་ཏང་བེང་ན་ལོན་ཐོབ་ཅེས་ཡིན་ནོག་ཟེར་ཁན་ནི་ཁོང་ནི་སྤེ་ར་ཝ་ཊསབ་དང་ཕེས་བུག་བརྒྱུད་དེ་མི་ཌི་ཡ་ཀ་ཡོངས་ཏེ་ནོག། ལེ་ཀིན་དེ་བཞག་སྟེ་མི་ཚང་མའི་ནང་ཀོ་དེ་ཨུ་མེད་པོ་སྐྱེས་ཡོད་པིན། ད་ངའི་རེ་ཇི་སི་ཊྲེ་ཤན་འགྲོ་ཡིན་ནོག་ཅི་ཚང་མ་རྒྱལ་ལ་ཆ་ཆེ་ནོག་ཟེར་ཁན་ནི་དེ་རིང་གྲའུན་ཌ་ནེ་ཀ་ཅིག་ལྷེ་བ་རེ་འདྲ་ཨི་ཚང་མ་པུ་ར་ཧོག་སོང་འདུག་ཨ་ལེ། འགྲུལ་བ་མེད་ཁན་མཐོང་འདུག་ཨ་ལེ། ཀ་བོ་མི་ཚང་མ་ཀུ་ཅོ་བཏང་འདུག་ཨ་ལེ། སོང་པ་སང་ང་ཏང་ལ་དྭགས་པོ་ཁོ་རང་ཊུ་རི་ཛམ་ག་སྟེན་ཁན་ཅིག་ནོག་པ། སྐྱོད་པ་སང་ཨི་ཚང་མ་དག་ས་ཧོ་ཊེལ་ནང་རེས་ཊོ་རན་ནང་ཅི་ཚང་མ་ང་ཏང་རེ་ཇི་སི་ཊྲེ་ཤན་ནི་ཀ་མེད་ནང་ཨི་ལི་ག་ལི་འགྲུལ་ཁན་ཅིག་ཙོགས་ཅིག་ང་ཏང་སོང་སྟེ་ནོག། ཐོ་རེ་ཞིག་ཨི་ན་ཤི་ཆ་ཅིག་ཅི་ཐོང་ཅིག་ཆད་ན་དེ་ནི་ང་ཏང་ཁ་ཆེ་ཟིན་ནོག། ད་ལྟ་ན་ཁ་ཆེ་ཟིན་ནོག། དེ་ནི་ཨི་ཚང་མ་ཅོ་ཅེས་པོ་དག་ས་ང་ཏང་དེང་སང་ད་ང་ཏང་ཕོར་མར་ཀའུན་སི་ལར་ཚང་མ་ཅོ་ཅེས་ཟེར་ཏེ་སྐབས་པོ་ཡོད་པིན་ཡ་ལེ། ལོ་ 10 ནང་བ་འདུག་སྟེ་ནོག། ལོ་ 6 ནང་བ་ཨི་ཤུ་བིངས་ཏེ་ནོག། ལོ་ 6 ནང་བ་ཅོ་ཉན་ཅེས་ཟེར་པིན། དེ་རིང་ཨི་ཚང་མ་ཁོ་རང་ངོ་ན་དང་ཅོ་མ་ཡིན་པ་སང་ཡང་ཀུ་ཅོ་བཏང་ནེ་འདུག་ཏུ་ཡིན་ན་སྤེ་ར། སོང་ཙང་དུས་ན་ཉམ་པོ་ང་ཏང་འགྱུར་བ་ཡོང་དགོས། དུས་ན་ཉམ་པོ་ཅི་ཚང་མ་ཡར་རྒྱས་ན་ཉམ་པོ་སེམས་སེ་ཡར་རྒྱས་ཡང་ཡོང་དགོས་པ། མི་ཚང་མ་དེ་ནས་སྐྱིད་པོ་ནང་ཐད་པོ་ནང་བསམ་བློ་ཚང་མ་སྒྲུབ་དགོས། དེ་རིང་ཡིན་ན་ཨི་ཤུ་ཚང་མ་ཡང་སྤེ་ར་ནང་འདུག་འདུག། སྐྱོད་པ་སང་མི་ཚང་མ་མ་སྐལ་ལས་བར་དོ་འདུག། དེ་རིང་ང་ཏང་ལོན་ཐོབ་ཡིན་ཟེར་ཟེར་ནོག། ད་ང་ཏང་རེ་ཇི་སི་ཊྲེ་ཤན་སྒྲུབ་ན་ལོན་ཐོབ་ཆེ་འདུག་ཟེར་ཁན་ནོག། ལོན་ནང་དེ་ནོ་ཐོར་ནང་ཅོ་ཅེས་དང་བོར་ཏོང་ཡ་ལེ། བན་ད་བས་ཁུ་རི་ག་ཆ་ཅེས་པོ་མ་ན་དཀགས་པོ་རིག་མཐོང་འདུག་ཨ་ལེ། དང་ནུབ་ར་ཀེམ་ཕུ་ཨ་ལེ། ཀ་ས། རེ་ཇི་སི་ཊྲེ་ཤན་ཅོ་ཅེས་སི་ཡུ་ནིཊ་ཀུན་ཊུ་རིསྚ་ཡུ་ནིཊ་ཀུན། དེ་ནས་དེ་ཟ་ན་ཨི་སྐལ་ལས་ཀུན་མེ་ཡ་ཞིག་དེ་བི་ཀ་ད་གཞུང་སྲིད་གྲ་སྒྲིག་པ་ཀུན་ནི་ཅི་མོལ་འདུག་ལེ། ཡང་དེ་ནས་མི་མང་ཀུན་ནི་དེ་ཟ་ནས་དེ་དོན་ས་བོ་རྒན་ལ་ཡང་བ་ཀི་ཀུན་ནི་ཅི་མ་གྱོང་། དང་བདེན་པའི་རང་ང་ཏང་ཨི་ LG སབ་ནང་ང་ཏང་སེཀ་རེ་ཊ་རི་སབ་སེ་ཨི་ནོ་ཊིས་བོ་ཇ་རི་ཅོ་ཅིག་ཅང་དང་མི་ཚང་མའི་ནང་ཀོ་ཨ་སི་ལང་མ་ཏང་ཧོབ་ཡོང་འདུག་ལེ། ཨུ་མེད་ཡོང་འདུག། ཨ་སི་ལང་སྒྲུབ་ཆ་ཡིན་ནོག་བསམས་ཏེ། ལེ་ཀིན་དེ་རིང་ང་ཡ་ཝའིལ་ཌ་ལའིཕ་ཨོ་ཕིས་སོང་སྤེན་ཡ་ལེ། སོང་སོང་སང་ཁོང་ནང་བསྟན་ན་མ་ལུག་ཡུ་ཁ་ན་ཟེར་ཅེས་ཞིག་མེད་ནེ་དོང་ངའི་ལ་ཨོར་ཌར་ཞིག་མ་ཌའི་རེག་ཤན་ཞིག་མེད་ནེ་ཊུ་རི་ཛམ་ཨོ་ཕིས་ཡང་སོང་སྤེན་ཡ་ལེ། ཌའི་རེག་ཤན་ཞིག་མེད་ནེ་ཨོར་ཌར་ཞིག་མ་ན་མ་བིང་ཟེར་འདུག་ཡ་ལེ། जबकि कोई डायरेक्शन के हिसाब से तो हम काम नहीं कर सकते। जब तक रिटन में कोई ऑर्डर नहीं होगा, हम काम नहीं कर सकता। དེ་རིང་ང་ཏང་དེ་ནས་ SDM ནུབ་རེ་དེ་ཀ་ང་ཏང་ལྟ་སོང་པ་སང་དེ་ནས་ང་ཏང་ཨི་ཚང་མའི་ཀ་ནོ་ཏོར་ཧ་གི་མལ་ཀིཡད་ཚང་མའི་ཀ་པྲོབ་ལེམ་ཡོང་ཆོག། ཀ་བོ་ང་ཏང་ཀམ་པི་ལིཊ་ང་ཏང་ཨེག་རི་ཀལ་ཅར་པར་པས་མེན་ཨ་ཟུག་པར་པས་ཀ་ཡོད་ན་མེད་ན་ཅོ་མེད་ཞུ་རུ་བ་ལེ་ཁོང་ཟེར། སོང་པ་སང་ NOC ཁོ་རང་ཏང་མེད་ཟེར་འདུག་ལེ། ཝའིལ་ཌ་ལའིཕ་ནས་ད་ཧམ་ནེ་ NOC नहीं देना है जब तक रिटन में नहीं होगा। ཏོ་དེ་བཞག་སྟེ་མི་ཚང་མའི་ནང་ཀོ་བདེན་པའི་རང་ང་ཏང་སྐལ་ལས་བར་དོ་བྱུང་སྟེ་འདུག་ཡ་ལེ།